बतुली घरे नांगी ना से नाती घरे लाइची चिलाए ते नोई आकू कारो तो बहु रोमन का आइला राडो बुझला नाही आली आकू मु पचारथुली छि आबे रुई पाउची तू रुई पाउची रोमन का से रुई पाले ना कोन हैची हाय गाबिलो मो घरता रुई पूरा एक सपर हां एमिति दिना बिलो रुई आछे डायरेक्ट आसी कि घरे पहुंचे देखले बहु बढिया घर मोर सबे माके हिती उठिलो मु साइड रुईबी ए भाईया एला घर से मते कहले मोदी चोसा पुआ जल्दी पानी साइड खाली रुई जाईची तमे कोन आस्तेलो नाही ए घरे हमरो चूड़ा कदली दला हैतला खाकी साला पूरा दिना खडे बळीला बोली काकी कुकुर फुकुर को फिंडिवा काकी दवा नेइबा बतुंडा हमर खाइबो बतुंडा हमर चूड़ा कदली खाइबो भाई हण ए देखिलो सिसला चूड़ा कदली खाइबो हण होती मोपड़ा चूड़ा कदली खाइबो रंगपुरी ठंडो अरे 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 ये मुझे देख कथा जान थाती कांतिए कदली नहीं खास्ताती कदली डेली पचरा तो डेली खास्ता नहीं परलोक कदली आनी तो मु पर्स करिबी ना पर किए निजर किए बतुनी म गइता तू जाडा मते कोन मु होइता से मले राडवरी तू मले कोन तो गइता बती होती मो साधु भाई होया सानो भाई सेई चूड़ा कदली थोई दे बाटवाडे पळिला से आइले खाइबे ना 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 सुनो जे आसिले खाइबो तमे भी खाइबो ना दीना आनी तमे कस दिन आइले भी मोर खाइबे ना हातरे चप्पल दबो कोके हाथ माथो मु मोर बोलो हातरे चप्पल जा ने खाइबे बोला भाग्य खाइबे आउ ताली एला कोने गुड तारा थिबो कि बाळा हाती तमे तारा बाहर जाई जा हो सेही कोड़ी बुझा को तबे भलो पाउती दबैया भलो पाया କଥା ତୁ ମୁଣ୍ଡରେ ବାଳ ନାହିଁ ମୁଁ ବହି ତୁମେ ପଛରେ ପେଲାଇ ବାନ୍ଧି ଯଦି ଖେଚା ହେଇଛି
ବେଶୀ କଥା କହୁଛୁ ତୁ ଯଦି ମୋତେ ଭଲ ପାଇବା କଥା କହିବୁ ମୁଁ ତୋତେ ସେଇ ଗୋଟାଏ ଉତ୍ତର ଦେବି ତତେ କେତେ ଭଲ ପାଉଛି ମୁଁ ପଚାରିବୁ କେତେ ନଦୀ କାଲି ସବୁ ଭୁଲି ମୁଁ ଯାଇଛି କି ବଳ ଉତ୍ତର ଚୁଗୁଣିଆ ଭଲ ପାଇବା କଥା ଏମିତି ଚୂଡ଼ାକୁ ଦଲେ ଥାକେ ଥାକେ ପକେଇ ଦେଇ ଚୁଗୁଣିଆ ବସେଇଲେ ବି ତାଳ ନାହିଁ ଦେଖିନି ମୁଁ ଦେଖ ଯଦି ବୋଦା ମୁଁ ସିଏ ତ ବୋଦା କେବେ ଶୁଣେ କାହିଁକି କହୁଛୁ ଚୁଗୁଣିଆ ବୋଦା ହେଇଗଲେ ଜାଣିଛୁ ପରିସ୍ଥିତି କ'ଣ ହବ ମଝିରେ ଚୁଗୁଣିଆ ଦେଖା ଯଦି ଘୁଷୁନି ହାରୁଆ ହେଇଛୁ 500 ଦାନା ସେଇଥିରେ 500 ଦାନା ପକେଇଲେ ତାକୁ ଭରାଇକା ଚକଡ଼ିକିରି ସିଧା ଚାଲିଯା ମଶାଣିକୁ ମଶାଣିର ଜୁଇ ଉପରେ ବସିଲା ପରେ ଭଲ ଲାଗିବ କାରଣ ତଳ ପଟୁ ନିଆଁ ଜଳିଛି ସେଇଠି ବସିଯିବୁ ବସି ବସି ଏଇ ଗୀତଟା ହିଁ ଭାବିବୁ ମୋନାଲିସା ଗଲା ପରେ କଣ୍ଢେଇ ଆସିଲା ଜଣେ ମତେ ଯାଇଦେଲା ଆଉ ଜଣେ ମାରିଦେଇ ଗଲା ତୋ ପାଇଁ ସଜଲ
ମାଂସ ଖାଇପାରୁନଥିବୁ ନା ଏପଟେ ବି ଯିବ ଆଜ୍ଞା ଯଦି ଭଲ ଭଲ କହୁଛି ତୁମ ଘରୁ ପଳେଇବେ ହଁ ପଳେଇବି ତ ଘରକୁ ପଳେଇବି ଏ ତୋର ଘରେ ମୋର ଚୁଡ଼ା କଦଳୀ ଦଳା ହେଇଥିଲା ସେ ଚୁଡ଼ା କଦଳୀ ପଡୁଛି ତ ଗୋଟା ଇଏ ଚୁଡ଼ା କଦଳୀ ସିଆକୁ ଖାଇବ ଆଜ୍ଞା ସେ ସମସ୍ତେ ସାକ୍ଷୀ ଥାବ କି ଇଏ ଚୁଡ଼ା କଦଳୀ ସିଆକୁ ନ ଖାଇବ ନା ମାରୁଆ ମୁଁ ଅଇଟା ଖାଇବି ତୁ ଅଇଟା ଖାଇବି ତୋର ଘରେ ଚୁଡ଼ା କଦଳୀ ଦଳା ହେଇଥିଲା ତୁ ଆମର ଚୁଡ଼ା କଦଳୀ ଦଳା ଖାଇବାକୁ ଟିକେ ଭଲ ପାଉ ବୋଲି ତୋ ପାଇଁ ଧରିକି ଆସିଲି ହେଲେ ଏଠି ଆସିକି ଯାହା ଦେଖିଲି ଓ ଭାରି ସୁଖରେ ତୁ ଥିବୁ ରେ ଭାରି ସୁଖରେ ଥିବୁ ମୁଁ କୁକୁରକୁ ଚୁଡ଼ା କଦଳୀ ଦେଇଥିଲେ ହେଇଥାନ୍ତା ଏଠି ହଁ ହଉ ଯାଉଛି ଯାରେ ଆଉ ଗିନେ ଚୁଡ଼ା କଦଳୀ ରଖିଦେଇଛି ରଖିଥିବ ତାକୁ ଖାଇବୁ ଖାଇବେ ଘରେ କିନ୍ତୁ ଗିନାଟା ମୋର ଫେରେ ଦେଇକି ଆସିବୁ ଆପା ହେଇକି ଆସିବୁ ତୁ ଯାରେ ପଳାଏ ଘୋଡ଼ା ମାରେ ଦେଖିଲା କାଟେ ବିକି ଯିବ ଆରେ ଶାନ୍ତି ସେ କଥା ଛାଡ଼ ତମେ ମତେ କଥା ଦିଅ ଆଉ ତା ତରଫରୁ ବାନ୍ତି କରିବୁନି ତ ସବୁବେଳେ ଭାବୁଛି କିଏ ଦେଖିବି ତମକୁ ଦେଖୁଛି ଭଦ୍ର ଲଗା ଆଜ୍ଞା देखले चूड़ा कदली केमिति दड़ी होईछ जेमिति घोटा माई पे दड़ी नहीं जाईछ मानिया को पड़िबे चूड़ा कदली से जबरला हौ पति डांटा चूड़ा कदली भाई परिश्रम करे दड़ी से जोड़ा पड़ी आछा मधुरा पड़ी दियो दुपटे बिनी दांते रो ठाकबे गेछ बोल को तमे मते केते भलो पाउछ क्यों पचर मु तमु केते